ຂອງຊີວິດ ໃຫ້ເຂົ້າໃຈທຳມະ ເກີດແກ່ເຈັບຕາຍ ກະທຳສິ່ງໃດໄວ້ ຍ່ອມໄດ້ຮັບຜົນຂອງການກະທຳນັ້ນໆສືບໄປ ໃຫ້ລະອອກເສຍທັງເບິດ ຄຳວ່າສິ່ງສັກສິດດົນບັນດານ ຄຳວ່າພະເຈົ້າ ຄຳວ່າພະອິນ ພະພົມ ເທບເທວະດາ ພະຍານາກ ຜີສານເຈົ້າ ຜີປູ່ຕາ ອັນນັ້ນອັນນີ້ ສາລະພັດທີ່ບໍ່ເປັນຄວາມຈິງ ໃຫ້ລະອອກໃຫ້ເບິດ ຢ່າໃຫ້ມັນມີຄ້າງຄາໃນໃຈ. ພວກທີ່ແມ່ນວ່າຊິບໍ່ເຂົ້າໃຈເລື່ອງບຸນແລະບາບອີ່ຫຍັງມາກມາຍກໍຊ່າງ ແຕ່ວ່າເຂົ້າເຖິງທຳ ເຂົ້າເຖິງຄວາມຈິງ ຄົນພວກນີ້ກໍຍັງພົ້ນນະລົກໄດ້ ພົ້ນອະບາຍຍະພູມໄດ້ເດ້. ຄືຄົນ ຖ້າຊິເວົ້າເຖິງ ມື້ຄືນນີ້ເວົ້າເລື່ອງຄົນແບກແຜ່ນດິນ ແຜ່ນດິນກໍປະມານເທົ່າໂຕຂອງເຂົາເອງ ແຕ່ວ່າມັນມີຊ້ອນກັນຂຶ້ນມາອີກແຜ່ນໜຶ່ງ. ຖ້າຊິມາທຽບແລ້ວ ເໝືອນແຜ່ນດິນທີ່ເຂົາແບກ ແບກງຽງໆໄວ້ ເທົ່າໂຕເຂົາເອງ ແຕ່ວ່າໃນເມັດດິນເທົ່ານັ້ນ ກໍນັບເບິ່ງເອົາວ່າເຂົາຊິຕົກນະລົກຢູ່ເທົ່ານັ້ນແຫຼະ ເທົ່ານັ້ນຊີວິດເຂົາ ຊາດເຂົາ. ແຕ່ວ່າຄັນມີມາຊ້ອນຂຶ້ນມາອີກທີໜຶ່ງ ອີກກ້ອນໜຶ່ງ ແຕ່ນ້ອຍກວ່າ ເໝືອນກັບວ່າມັນເທີນຢູ່ຂ້າງບົນອີກຊັ້ນໜຶ່ງ. ຫາກໄດ້ຮູ້ຈັກວ່າ ປຸໂຣຫິດຜູ້ນີ້ ຫຼື ສະໄໝຕະກີ້ ກໍຄືເສນາບໍດີຜູ້ນີ້ ບໍ່ໄປໂມທະນາ ຕຳໜິທານຂອງພະເຈົ້າປັດເສນກັບພະນາງມາລິກາ ວ່າໃຊ້ຊັບໃນຄັງນັ້ນສິ້ນເປືອງໄປກັບການທຳທິສະທານ. ນີ້ແຫຼະທີ່ພຸດທະເຈົ້າວ່າ ທານຂອງທ່ານໄມ່ບໍລິສຸດ ທານຂອງທ່ານໄມ່ບໍລິສຸດ. ນັ້ນແຫຼະ ຈຶ່ງໄປຕວດ ແຕ່ຊິເວົ້າທັງເບິດນັ້ນກະ ຊິບອກຈີ້ໄປໂດຍຕົງກໍບໍ່ໄດ້ ແຕ່ກໍມີຜູ້ໜຶ່ງທີ່ມີປັນຍາຢູ່ນັ້ນ ເລີຍບອກວ່ານີ້ ອຳມາດຜູ້ນີ້ບໍ່ໂມທະນາ ບໍ່ຍິນດີ ຕຳໜິຕິເຕືອນທານຂອງທ່ານນະ ວ່າໃຊ້ງົບປະມານແຜ່ນດິນຕ່າງໆນັ້ນນະ ໄປໃນທາງທີ່ເຮັດໃຫ້ປະຊາຊົນເດືອດຮ້ອນມັ້ງ ແທນທີ່ຊິເອົາໄປແບບນັ້ນແບບນີ້ ຫຼາຍຢ່າງ ເທິງຕຳໜິ ເທິງອີກຢ່າງໜຶ່ງ ຕົວເອງກະໂກງແຜ່ນດິນຢູ່ແລ້ວ ທີ່ເຂົາແບກແຜ່ນດິນ ຄືແຜ່ນດິນທີ່ຕົວເອງໂກງ ຈຶ່ງຮູ້ໄດ້ ທີ່ແບກຢູ່ແລ້ວນັ້ນ ຄືຕົວເອງໂກງ. ທີ່ຊ້ອນທີ່ສອງມັນຂຶ້ນມາອີກ ບໍ່ແຜ່ນໃຫຍ່ນັ້ນ ກໍຄືບໍ່ໂມທະນາໃນທານ ກັບຫາວ່າເອົາຊັບສົມບັດຂອງແຜ່ນດິນມາທຳໃຫ້ສິ້ນເປືອງ ແລະ ຊິບຫາຍ ໄຮ້ສາລະ ໄຮ້ປະໂຫຍດ ບໍ່ເກີດປະໂຫຍດ ກໍເລີຍແບກໄປອີກເທົ່າໜຶ່ງ. ນັ້ນແຫຼະ ການໂມທະນາທານ ການໂມທະນາຄວາມຍິນດີຫຍັງຕ່າງໆ ມັນບໍ່ເຮັດນຳ ຈຶ່ງບອກວ່າມັນຕ້ອງກ່ຽວກັນກັບເຮົາ. ຄົນຜູ້ນີ້ມາຂໍຄວາມຊ່ວຍເຫຼືອຫຍັງ ບໍ່ທັນໄດ້ຖາມຊ້ຳ ຮຸບ ຮຶບ ເໝືອນກັບຖືກວຶບ ດຶງລົງໄປກ່ອນ ແຕ່ກໍຊ່ອຍບໍ່ໄດ້ ຈຶ່ງຮູ້ແລ້ວວ່າມັນເປັນຂອງໜັກ. ໃນສະໄໝໜຶ່ງທີ່ພະເຈົ້າປັດເສນເພິ່ນທຳທິສະທານ ທານແຂ່ງກັນລະຫວ່າງຄົນທົ່ວປະເທດໂກສົນນັ້ນກັບພະລາຊາແຂ່ງກັນ ແຕ່ວ່າທີ່ສຸດແລ້ວກໍພະລາຊາຊະນະໄດ້ ເພາະວ່າມີຊ້າງຄົບຈຳນວນ ແລ້ວກໍມີພວກນາງສະໜົມຄອຍພັດວີ ແຕ່ວ່າຂອງປະຊາຊົນບໍ່ມີ ຈຶ່ງມາຮູ້ໄດ້ໃນມື້ຄືນນີ້ ຮູ້ໄດ້ວ່າ ໂອ້ ນີ້ມັນເປັນເສນາມາດ ອັນນີ້ມັນກິນໂກງຂອງຫຼວງ ມັນກໍກິນໂກງເຕັມທີ່ຂອງມັນແລ້ວ ມັນໄປໂກງເອົາແຜ່ນດິນຂອງຄົນທຸກຄົນຍາກ ໄປໃຊ້ອຳນາດບີບບັງຄັບເອົາຂອງເຂົາມາເປັນຂອງຕົນ ນີ້ກໍຢ່າງໜຶ່ງແລ້ວ. ຕໍ່ມາອີກເທົ່າໜຶ່ງທີ່ມັນແບກເທີນໄວ້ ແຕ່ວ່ານ້ອຍກວ່າແຜ່ນນັ້ນເຄິ່ງໜຶ່ງ ນັ້ນຄືມັນບໍ່ໂມທະນາທານທີ່ທຳທິສະທານໃນສະໄໝພະເຈົ້າປັດເສນເພິ່ນເຮັດ ເລີຍຮູ້ໄດ້. ຖາມວ່າຊ່ອຍໄດ້ບໍ່? ອີກນານຢູ່. ຈັ່ງວ່າຜູ້ໃດທຳບຸນນຳທານອີ່ຫຍັງກະໃຫ້ພວກເຮົາໂມທະນາເອົາ. ແຕ່ອີກຢ່າງໜຶ່ງໃຫ້ທຸກຄົນນັ້ນນະ ໝັ້ນໃຈໃນຄຳວ່າພຸດທະ ຄືໃຫ້ຮູ້ດ້ວຍຕົນເອງໂລດ ອີ່ຫຍັງກະດີ ຫຼືຊິຖື ເຖິງແມ່ນຊິເປັນວ່າເປັນຮູບພະພຸດທະຮູບ ເປັນຮູບຮ່າງກາຍພຸດທະເຈົ້າກໍຊ່າງ ໃຫ້ທຸກຄົນໝັ້ນໃຈໂລດ. ຖ້າເຮົາມີຄວາມລະລຶກວ່າ ພຸດທັງ ທຳມັງ ສັງຄັງ ສະລະນັງ ຄັດສາມິ, ຂ້າພະເຈົ້າຖືເອົາສະເພາະພະພຸດ ພະທຳ ພະສົງ ເປັນທີ່ເພິ່ງອັນປະເສີດສູງສຸດເທົ່ານັ້ນ, ທີ່ເພິ່ງອື່ນຂອງຂ້າພະເຈົ້າໄມ່ມີ. ແຕ່ເຮົາເນັ້ນຢູ່ຈັ່ງຊີ້ຕະຫຼອດໆ ກະຊິພົ້ນອອກຈາກອະບາຍເດ້ ພົ້ນອອກ. ແມ່ນວ່າບາບເລັກນ້ອຍອາດຈະມີຢູ່ໃນການຂ້າສັດ ລັກຊັບ ກິນເຫຼົ້າເມົາຢາມັ້ງ ແຕ່ວ່າບໍ່ມີກຳໃຫຍ່ທີ່ມັນດຶງກະຊາກລົງໄປເລີຍນະ. ກຳໃຫຍ່ຄືການທຳລາຍມານດາບິດາ ທໍລະມານມານດາບິດາ ຫຼືຜູ້ມີພະຄຸນ ຄູອາຈານ ປູ່ຍ່າຕາຍາຍ ຕົວນີ້ ຕະຫຼອດທັງບໍ່ຂັບໄລ່ພະສົງອົງເຈົ້າອອກຈາກເສນາສະນະນັ້ນໆ ອອກຈາກທີ່ບຳເພັນພຽນ ບຽດບຽນຜູ້ມີສິນ ຜູ້ມີທຳ ຜູ້ບຳເພັນພຽນ ແມ່ນຊິເປັນປ້າຂາວ ລືສີ ຊີໄພ ຫຍັງກໍແລ້ວແຕ່ ບໍ່ບຽດບຽນພວກນີ້ ຫາຢູ່ຫາກິນແຕ່ເຈົ້າຂອງ ແຕ່ວ່າບໍ່ຖືເອົາອັນອື່ນເດ້ ຖືເອົາສະເພາະພຸດທຳສົງ ນີ້ ລັກສະນະນີ້. ບາບກຳອັນອື່ນກໍມີຢູ່ ຂ້າສັດ ລັກຊັບກໍມີຢູ່ ຫາກບໍ່ເປັນຊັບອັນທີ່ວ່າເປັນສາທາລະນະປະໂຫຍດ ສາທາລະນະກຸສົນໝູ່ນີ້ ນັ້ນແຫຼະ. ຈັ່ງວ່າໃຫ້ພວກເຮົາພະຍາຍາມລະອອກໃຫ້ເບິດ ຢ່າໄປສົນໃຈ ຢ່າໄປເຊື່ອແນວໝູ່ນັ້ນນະ. ເວົ້າເລື່ອງພື້ນຖານຂອງພວກທີ່ຕາຍໄປແລ້ວຈັ່ງຊີ້ເນາະ. ພວກນີ້ຄືພວກຖືເອົາພະພຸດ ພະທຳ ພະສົງຢູ່ແລ້ວ ແມ່ນບາບກຳຊິມີຢູ່ ແຕ່ວ່າໄປດ່ານໜ້າ ນັ້ນກໍວ່ານາຍນິລະບານນຳໄປແລ້ວ. ບາງຄົນກໍພາວະນາພຸດໂທໄວ້ ບາງຄົນກໍຄຳວ່າ ນະໂມພຸດທັດສະ ນະໂມທຳມັດສະ ນະໂມສັງຄັດສະ ເຂົາກ່າວຢູ່ໃນໃຈຂອງເຂົາ. ບາງຄົນກໍ ພຸດທັງ ທຳມັງ ສັງຄັງ ສະລະນັງ ຄັດສາມິ. ບາງຄົນກໍພຸດໂທ ພຸດໂທ ພຸດໂທຢ່າງດຽວ. ເນຍ ພວກອັນພະຍາຍົມ ຍະມະສະ ກໍຊິຖາມ ເຮັດບຸນເຮັດກຳອີ່ຫຍັງໄວ້ບໍ່ ແບບນັ້ນແບບນີ້. ມັນບາງຄັ້ງມັນກໍລະລຶກບໍ່ໄດ້. ບາບກໍເຮັດຢູ່ ແຕ່ວ່າຫາກບໍ່ແມ່ນບາບໃຫຍ່. ຂ້າສັດທຳມະດາກໍຫາຢູ່ຫາກິນມີຂາຍມັນ ຈັ່ງຊີ້ນະ. ລັກກໍມີຢູ່ ແຕ່ວ່າບໍ່ເປັນຂອງອັນທີ່ໜັກໜາ ບໍ່ເປັນຂອງຫຼວງ ບໍ່ເປັນຂອງສົງ ກໍມີຢູ່ນະ. ລະລຶກ ພໍລະລຶກໄດ້ສອງສາມບຸນເທົ່ານັ້ນແຫຼະ. ແລ້ວກໍເຂົາກໍຊິຖາມສີ່ຫ້າບັນຫາພຸ້ນນະ ກໍເລີຍວ່າແບບນີ້ມັນລົງນະລົກບໍ່ໄດ້ດອກ ກໍໃຫ້ພວກນີ້ພາໄປ ໃຫ້ໄປທາງນັ້ນ ເຂົາຊິຊີ້ໄປທາງນັ້ນເດີ ມັນຄືທາງສາຍລຸງອີ່ຫຍັງນີ້ດອກ ໄປ ກໍໄປຕາມນັ້ນ. ນີ້ແຫຼະຈັ່ງວ່າ ບາງຄົນກໍພາວະນາພຸດໂທ ພຸດໂທຢູ່ ແຕ່ເຂົາກໍໃຫ້ໄປເບິ່ງນະລົກສະຫວັນກໍຄືກັນ ໃຫ້ໄປເບິ່ງນັ້ນເບິ່ງນີ້ຄືກັນ. ບາງຄົນທີ່ຕາຍແລ້ວຟື້ນກັບຄືນມາກໍແບບນີ້ ເຂົາໃຫ້ໄປເບິ່ງສາກ່ອນ ໄປເບິ່ງນະລົກ ແລ້ວກໍໄປເບິ່ງສະຫວັນ. ໃນລະຫວ່າງການເດີນທາງຂອງພວກຕາຍແລ້ວຟື້ນ ຫຼືຂອງພວກທີ່ວ່າເອົາພຸດທຳສົງເປັນທີ່ເພິ່ງ ໃນລະຫວ່າງການເດີນທາງຂອງເຂົາ ກໍຊິມີພຸດທະນິມິດຕ່າງໆ ອັນເກີດຂຶ້ນເດ້. ເວລາເດີນໄປຕາມທາງປ່າລົກຊັດກໍຕາມ ປ່າລົກຮົກໆ ຫຼືເດີນໄປຕາມພູເຂົາຫຍ້າ ມັນຊິເປັນແຜ່ນຫຍ້າ ແລ້ວກໍຊິເຫັນມີຕົ້ນໂພ ມີພະພຸດທະຮູບຢູ່. ພຸດທະຮູບນີ້ບໍ່ເປັນພະພຸດທະຮູບແກ້ວ ພຸດທະຮູບທອງເຫຼືອງ ບໍ່ແມ່ນພຸດທະຮູບແບບນັ້ນເດ້ ເປັນພະພຸດທະຮູບຄົນເລີຍເດ້ ເປັນຮູບຄົນເລີຍ ເປັນຮູບພະພຸດທະເຈົ້າອີ່ຫຼີເລີຍນະ. ນັ້ນຮຽກວ່າ ຈະຢືນຢັນວ່າຈິງຫຼືບໍ່ຈິງ ກໍບໍ່ທັນໄດ້ຢືນຢັນວ່າຈິງຫຼືບໍ່ຈິງ ແຕ່ວ່ານັ້ນຮຽກວ່າພຸດທະນິມິດ ເປັນພຸດທາທິຖານ ອັນເປັນພຸດທະນິມິດ. ຜູ້ໃດກໍຊ່າງທີ່ນຶກເຖິງພະພຸດທະເຈົ້າເປັນອາລົມ ນຶກເຖິງພະພຸດທະເຈົ້າເປັນອາລົມ ກຳຕົວນັ້ນຄືອະກຸສົລະກຳກໍດຶງໄປສາກ່ອນ ໃນລະຫວ່າງຂ້າງທາງ. ນັ້ນລະເອີ້ນວ່າພຸດທາທິຖານທີ່ເປັນພຸດທະນິມິດເອົາໄວ້ ເພື່ອຊິເຕືອນສະຕິ ເພື່ອຊິເຕືອນສະຕິຂອງຄົນທີ່ໄປ ຮຽກວ່າຢູ່ໃນອັນ ໝ່ອງສອບສວນ ເປັນສາລາໃຫຍ່ກວ້າງຂວາງ ໃຫຍ່ ໂຕະບັກໃຫຍ່ ຍະມະສະກໍໃຫຍ່ ນິລະບານກໍໃຫຍ່. ຖ້າຊິພູດເຖິງອັນ ຖ້າຈະພະຍາຍົມ ບ້ານເຮົາເອີ້ນພະຍາຍົມມະບານ ກໍຊິສູງ ຖ້າແມ່ນນັ້ນກໍຄືຊິ 8 ເມດ ຖ້ານາຍນິລະບານກໍຄືຊິ 4 ເມດ ຈັ່ງຊີ້ ມີແຕ່ຜູ້ບັກໃຫຍ່ ຖືຫອກຖືກະບອງຈິງນັ້ນແຫຼະ ແຕ່ວ່າບໍ່ໄດ້ມີເຂົາ ບໍ່ໄດ້ມີຫຍັງຄືເຂົາວ່າດອກ ແຕ່ວ່າຮ່າງກາຍກຳຍຳ ເປັນຕາຢ້ານ ເອົາງ່າຍວ່າເປັນຕາຢ້ານຄົນພວກນີ້ ນັ້ນແຫຼະ. ຄົນທີ່ບຸນເຮັດນິດໜ້ອຍ ແຕ່ວ່າຄຳວ່າບາບນີ້ໝາຍເຖິງ ອາດຊິມີການລັກຢູ່ລັກກິນເລັກໆນ້ອຍໆ ຫຼືຫາສັດທັງຫຼາຍໄປຂາຍກໍມີຢູ່ ຂາຍເຫຼົ້າຂາຍຢາກໍມີຢູ່ນະ ຂີ້ຕົວະໂກງໄປກໍມີຢູ່ ຫາກບໍ່ເປັນຂອງໜັກນະ. ພວກນີ້ຖືເອົາພຸດທຳສົງເປັນທີ່ເພິ່ງ ເວລາເດີນທາງໄປລັກສະນະນັ້ນນະ ມັນຊິເກີດປາກົດການພຸດທະນິມິດເກີດຂຶ້ນເດ້. ພຸດທະນິມິດນີ້ເປັນພະພຸດທະເຈົ້າແບບຄົນນະ ນັ້ນແຫຼະ ເປັນແບບນັ້ນລະ ທີ່ເຮັດໄວ້ນັ້ນລະ ເປັນແບບນັ້ນ ແຕ່ວ່າເປັນຄົນ ບໍ່ໄດ້ເປັນພະພຸດທະຮູບແບບທອງເຫຼືອງ ຫຼືຫີນ ຫຼືປູນປັ້ນ ບໍ່ແມ່ນແບບນັ້ນ ນັ້ນແຫຼະ. ພໍແຕ່ເຂົາເຂົ້າໄປປຶບສອບສວນຫຍັງກໍຊ່າງ ເຂົາກໍຊິເວົ້າຕາມຄວາມເປັນຈິງ ແລ້ວພຸດທະນິມິດນັ້ນກໍຊິຈຳຈິດ ຕິດໃນຈິດຂອງເຂົາເອງ ໝາຍເຖິງທີ່ເຂົາເດີນຜ່ານ ຍ່າງຜ່ານເຫັນພະພຸດທະຮູບນະ ເຫັນຮູບຂອງພະພຸດທະເຈົ້າເປັນຄົນນັ້ນແຫຼະ ແບບນັ້ນປຶບ ເຂົາຊິມີຄວາມຊົງຢູ່ໃນຫັ້ນ ຕອບຫຍັງເຂົາກໍບໍ່ພາດປານໃດດອກ. ບາບເປັນຈຳນວນຫຼາຍ ແຕ່ບໍ່ເປັນຂອງໜັກ ບໍ່ເປັນຂອງໃຫຍ່ນະ ຂ້າສັດລ້ານໂຕຈັ່ງຊີ້ນະ ແຕ່ວ່າເປັນຂອງຢູ່ຂອງກິນຂອງຂາຍ ລັກມັ່ງເລັກໆນ້ອຍໆ ກິນເຫຼົ້າເມົາຢາມັ່ງ ໂກຫົກມັ່ງເລັກໆນ້ອຍໆ ມີປະພຶດຜິດໃນກາມມັ່ງກໍມີຄືກັນນະ. ແຕ່ວ່າໂຕພຸດທະນິມິດນີ້ເຂົາກໍຊິເຫັນໃນຫັ້ນ ບາງຄັ້ງບາງຄົນກໍບໍ່ຕອບໄປຕາມນັ້ນ ເວົ້າອີ່ຫຍັງກໍຊ່າງ ມີແຕ່ວ່າພຸດໂທຢ່າງດຽວ. ອ້າວ ແນວນີ້ລົງລະບໍ່ໄດ້ ເຂົາຊິໃຫ້ຂຶ້ນ ລັກສະນະນີ້ ນີ້ເປັນສ່ວນແຄ່ວ່າປະກິນນະກະຊື່ໆເດ້ ອັນນີ້ເປັນປະສົບການ ເປັນປະສົບການທີ່ເຮົາໄປເບິ່ງຊື່ໆ ເຮົາບໍ່ອ້າງຜູ້ໃດປານໃດດອກ ເປັນປະສົບການທີ່ເຮົາໄປເບິ່ງ ເໝືອນກັບວ່າເຮົາຢູ່ສູງໆນັ້ນແຫຼະ ແຕ່ວ່າຮູ້ເບິດແລ້ວວ່າເຂົາເຮັດຫຍັງຫັ້ນນະ ເຮົາບໍ່ຖາມໃຜດອກ ເຮົາໄປເບິ່ງເອົາເອງເລີຍ ບໍ່ຖາມ ໃຫ້ມັນຮູ້ຂຶ້ນມາໂດຍຕົນເອງ. ຖ້າບໍ່ຮູ້ໂດຍຕົນເອງ ເຮົາບໍ່ຍອມນະ ຄືວ່າກູບໍ່ຍອມ ກູບໍ່ເຊື່ອໃຜຢູ່ແລ້ວນະ ຄວາມໝາຍ ມັນກໍເຮົາຢູ່ສູງໆ ເຮົາກໍເບິ່ງໄປ ວ່າເຂົາສອບສວນກັນແບບໃດ ເຂົາຄຸຍກັນແບບໃດ. ນະລົກ ແລະ ສະຫວັນບໍ່ໄດ້ແຍກແຍະສາສະໜາໃດທັງສິ້ນ ເໝືອນກັນໝົດ ເປັນອັນດຽວກັນເບິດ. ສັດທີ່ໄປສະຫວັນກໍມີ ແຕ່ວ່າໃນຮູບຮ່າງສັດໃນຊາດນີ້ເດ້ ແຕ່ວ່າຕາຍໄປແລ້ວກໍເປັນຄົນເດ້ ບໍ່ໄດ້ເປັນງົວເປັນຄວາຍຂຶ້ນໄປເດ້. ອັນທີ່ວ່າເຫັນໄປຕົກນະລົກເປັນງົວເປັນຄວາຍ ອັນນັ້ນຄືບາບກຳເກົ່າທີ່ເຂົາໃຫ້ຮູ້ວ່າ ມຶງຂ້າສັດໃຫຍ່ ສັດມີຄຸນ ມີຊ້າງ ມ້າ ງົວ ຄວາຍນີ້ ສັດໃຫຍ່ທັງຫຼາຍເຫຼົ່ານີ້ເປັນສັດມີຄຸນຮອງຈາກຄົນແລ້ວ ຂ້າເຂົາຢ່າງທໍລະມານ ຢ່າງຫ້ຽມໂຫດ. ພວກນີ້ ຈັ່ງຕົວເອງຈັ່ງໄປເປັນຫົວງົວຫົວຄວາຍມັ່ງ ມ້າມັ່ງ ຊ້າງມັ່ງ ເປັນຮ່າງກາຍໃຫຍ່ໄວ້ ເພື່ອໃຫ້ໄດ້ຮັບຄວາມເຈັບປວດຢ່າງຮຸນແຮງ. ນີ້ກໍພູດເຖິງວ່າດ່ານແດນທີ່ທໍລະມານ ແຕ່ລະອັນ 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 ຊື່ໆເດ້ ອັນເວົ້າມານີ້. ບາງພວກທີ່ເຄີຍທຸບຕີດ່າພໍ່ແມ່ນີ້ ທຸບຕີດ່າພໍ່ດ່າແມ່ ພວກນີ້ຊິເອົາເໝືອນກະບອງໜາມແໝ ເຮົາຄືສາກມອງໃຫຍ່ໆ ແຕ່ວ່າເປັນໜາມເດ້ ທຸບຕີກັນເອງເດ້ ຫຼາຍໆ ນັບບໍ່ໄດ້ດອກ. ສຽງນັ້ນ ຖ້າເຮົາຊິກຳນົດຟັງ ຊິຟັງບໍ່ໄດ້ເລີຍ ສຽງຮ້ອງຫວີດຫວິວນັ້ນ ສຽງກຣີດ ສຽງຫວີດ ຊິບໍ່ຟັງ ແຕ່ວ່າເບິ່ງແຕ່ເຂົາເຮັດກັນຊື່ໆ ເບິ່ງຕີກັນຈົນວ່າຕາຍລົງ ຕາຍລົງກໍຂຶ້ນມາໃໝ່. ຖ້າຄູ່ນີ້ຕີຕາຍແລ້ວ ນາຍນິລະບານຊິຕີຊ້ຳໃຫ້ຕາຍ. ຖືວ່າຄົນສອງຄົນນີ້ຕີກັນຕາຍແລ້ວ ຜູ້ນີ້ຕາຍ ແຕ່ວ່າອີກຜູ້ໜຶ່ງທີ່ ໝາຍເຖິງນາຍນິລະບານທີ່ເອົາກະບອງໃຫຍ່ນັ້ນທຸບເອົາຈົນຕາຍອີກ ລົງມາກໍຂຶ້ນມາໃໝ່ອີກ. ອັນນີ້ໝາຍເຖິງພວກດ່າພໍ່ດ່າແມ່ ພວກທໍລະມານພໍ່ແມ່ ຄືຈັ່ງເຮົາເຫັນໃນຄລິບນັ້ນແຫຼະ ອາບນ້ຳໃຫ້ກໍຂັນເຄາະຫົວ ຖີບແດ່ ຕົບແດ່ ອັນນັ້ນນີ້ແດ່. ອັນນີ້ແຄ່ບໍ່ທັນໄດ້ເຖິງຂ້າເດ້. ອັນພວກຂ້າບໍ່ຕ້ອງຫ່ວງດອກ ມະຫາເວຈີຊັ້ນສຸດ ພວກຂ້ານີ້ອີກແດນໜຶ່ງ. ອັນນີ້ກໍພວກທໍລະມານພໍ່ແມ່ອີກພວກໜຶ່ງ ພວກໂກງແຜ່ນດິນອີກພວກໜຶ່ງ. ນັ້ນແຫຼະ ທີ່ວ່າມັນເປັນຫຍັງຄືເຫັນອັນແບກແຜ່ນດິນມາຫາກູສອງມື້ແລ້ວນີ້ນະ. ແຕ່ບໍ່ຖາມໃຜ ຕ້ອງຮູ້ເອົາເອງ. ຖ້າບໍ່ຮູ້ເອົາເອງບໍ່ໄດ້. ແມ່ນມີຜູ້ຊິຕອບໃຫ້ຢູ່ກໍຊ່າງບໍ່ຖາມ. ບໍ່ສົນໃຈໝ່ອງຫັ້ນ. ຈຶ່ງວ່າ ປຸໂລຫິດໂຕນີ້ ເສນາມາດ ມັນບໍ່ໂມທະນາບຸນ ຕອນທີ່ພະເຈົ້າປະເສນເຮັດທິສະທານ ອໍ ກໍເລີຍຮູ້ໄດ້ ຊິແກ້ໄດ້ບໍ່ຊັ້ນ? ບໍ່ ປ່ອຍມັນໂລດ. ແຖມຊ້ຳມັນກໍຍັງມາກ່າວຕູໃສ່ຮ້າຍ ຫຼື ປະໝາດຄຸນຂອງພະພຸດທະເຈົ້າ ທຳສົງພ້ອມ. ງົບປະມານທີ່ເອົາມາເຮັດນີ້ ເປັນງົບປະມານແຜ່ນດິນ ເອົາມາຊິລ້ຽງພວກສະມະນະຫົວໂລ້ນ ກິນແລ້ວນອນຂີ້ຄ້ານ ພວກຂີ້ທູດ ພວກຫຍັງ ມັນກໍເວົ້າໄປທົ່ວທີບນັ້ນແຫຼະ. ມັນອີກນານ ເສດກຳທີ່ມັນຊິຕ້ອງຮັບໄປ. ເລີຍຮູ້ວ່າອັນທີ່ທັບຢູ່ຂ້າງບົນອີກຊັ້ນໜຶ່ງ ເປັນເສດອີກຢ່າງໜຶ່ງ ທີ່ມັນໂກງແຜ່ນດິນກະທີ່ມັນແບກເອງອີກທ່ອນໜຶ່ງ. ທີ່ອີກອັນໜຶ່ງນັ້ນນະ ນັ້ນຄືເສດມັນຊິຕ້ອງຮັບໄປ. ກໍເລີຍວ່າແກ້ບໍ່ໄດ້ ກ່ຽວຢູ່ແຕ່ວ່າແກ້ບໍ່ໄດ້. ນັ້ນເປັນສິ່ງທີ່ເຂົາທຳເອງ. ອັນນີ້ແຫຼະຈັ່ງບອກວ່າບໍ່ແມ່ນວ່າເຮົາຊິແກ້ຜູ້ໃດໄດ້ທັງເບິດ. ແນະນຳ ຫຼາຍໂພດ. ພວກຕາຍແລ້ວຟື້ນເຮົາກໍຮູ້ຫຼາຍຢູ່ ແຕ່ວ່າເຮົາເບິ່ງຢູ່ຊື່ໆ ເຮົາບໍ່ໄປບອກຊື່ວ່າຜູ້ນັ້ນຜູ້ນີ້ຈັ່ງຊັ້ນຈັ່ງຊີ້. ບາງຄົນກໍເປັນຄົນທຸກຄົນຍາກ ແຕ່ວ່າຖືເອົາພຸດທຳສົງ ເພິ່ນນີ້ຊິມັກພາວະນາພຸດໂທ ເພິ່ນໄປໃສມັນກໍຊິພຸດໂທຂອງມັນ ໄປໃສ່ເບັດມັນກໍພຸດໂທ ຫາຕຶກແຫກໍພຸດໂທ ລັກໝາກຖົ່ວໝາກແຕງເຂົາມັນກໍພຸດໂທຢູ່ ລັກຢູ່ ແຕ່ວ່າມັນກໍພາວະນາຂອງມັນຢູ່ນະ. ຈັ່ງຊັ້ນແຫຼະ ບາງທີມັນກໍເຂົ້າໄປຊ່ອຍງານວັດ ມັນບໍ່ມີເງິນຊ່ອຍງານໃນການສ້າງກຸຕິວິຫານ ສ້ວມຂົນຫີນຂົນຊາຍ ຂົນປູນ ຕັດຫຍ້າ ກວາດຫຍັງ ມັນກໍໄປຂອງມັນຢູ່ເລື້ອຍໆ ແບບນີ້. ເຂົາກໍຖາມໄປເບິດ ມັນກໍຕອບຕາມນັ້ນແຫຼະ ຕອບຕາມສະເພາະທີ່ເຈົ້າຂອງ ຄືສ່ວນມາກຊິຕອບເລື່ອງບຸນ. ເພາະວ່າຫຍັງ? ພຸດທະນິມິດ ໝາຍເຖິງຮູບພະພຸດທະເຈົ້ານະ ເຂົາຈະເລີຍຄິດເຖິງແຕ່ສິ່ງທີ່ມັນເປັນກຸສົນນັ້ນແຫຼະ ຄອຍປາກົດໃຫ້ເຫັນຢູ່ໃນໂຕຂອງຜູ້ນັ້ນເອງ. ເຮົາກໍຮູ້ວ່າຄອຍປາກົດໃຫ້ເຫັນ ແຕ່ວ່າບໍ່ລົງໄປນຳດອກ ໝາຍເຖິງວ່າບໍ່ເຂົ້າໄປນຳ ແຕ່ວ່າເຮົາເຫັນວ່າມັນ ເພາະວ່າມັນຢູ່ໃນດວງຈິດຜູ້ນັ້ນ ດວງຈິດຜູ້ວ່າພຸດໂທ ພຸດໂທຢູ່ນັ້ນ. ເພາະວ່າຜົມບໍ່ມີເງິນ ທານຜົມກໍມີ 5 ບາດ 2 ບາດ 3 ບາດ ຜົມກໍເຮັດໄປຢູ່ ແຕ່ວ່າໂດຍສ່ວນມາກຜົມຊິໃຊ້ແຮງ ໄປຂົນຫີນຂົນຊາຍຂົນອິດ ໃຊ້ກຳລັງ ນັ້ນແຫຼະ ກໍໄປເຮັດຢູ່ ຫາກເຮັດບໍ່ດຸນາ. ເພາະວ່າຫຍັງ? ເພາະຄວາມຍາກຈົນ ຄວາມບໍ່ມີກິນ ກໍເລີຍຕ້ອງໄປແບບນີ້ແບບນີ້ ກໍເວົ້າໄປຕາມຄວາມຊື່ ກໍເລີຍໃຫ້ໂອກາດ ເຫຼືອບຸນອັນສຸດທ້າຍ ມຶງຊິ ກໍເລີຍວ່າ ຢູ່ອັນດຽວນີ້ ຜົມບໍ່ທັນໄດ້ບວດ. ນັ້ນແຫຼະ ເຂົາວ່າ ກະຊັ້ນມຶງໄປ ເຂົາເອົາມາສົ່ງ ວືດໆໆໆລົງມາ ກໍຄືຄົນຕາຍແລ້ວຟື້ນ ລັກສະນະນີ້ນະ ມັນຊິວືໆລົງມາເອງດອກ ອັນພວກຈັ່ງຊັ້ນ ຄ້າຍໆກັບມີພວກມາສົ່ງນັ້ນແຫຼະ ມຶງໄປນີ້ ໄປນີ້ ໄປນີ້ເດີ ກໍວ່າ ເຂົາຊິເວົ້າໃຫ້ເພີນໄປ ພໍດີກໍເໝືອນກັບຕົກດິ່ງວູບລົງໄປເທື່ອໜຶ່ງ ແລ້ວກໍເຂົ້າມາລ້າງເຂົາ ກໍບວດໄປ ຜູ້ບວດກໍມີ ຈັ່ງຊັ້ນແຫຼະ ແຕ່ວ່າຜູ້ວ່າເບິດ ຍັງຂໍໂອກາດວ່າຢາກບວດ ຄືໄຄແດ່ພວກນີ້ ໄດ້ຟື້ນຂຶ້ນມາທຳຄວາມດີໃໝ່ຢູ່ ໄດ້ໂອກາດ ແຕ່ວ່າພວກທີ່ວ່າເບິດອາຍຸຈິງໆ ກໍໄດ້ໄປສະຫວັນ ເຂົາຊິຊີ້ບອກທາງອອກເອງດອກ ວ່າໄປຈັ່ງຊັ້ນໄປຈັ່ງຊີ້ເອງດອກ ບາງທີກໍ ນີ້ຄືວ່າໃນລະຫວ່າງບາບຮຸນແຮງໜັກໆ ກໍບໍ່ມີລະນະ ບຸນໜັກໆ ກໍບໍ່ມີ ມັນກໍເລີຍຕ້ອງຢູ່ໃນລະຫວ່າງກ້ຳກຶ່ງໃນການສອບສວນນະ ມີສະຫວັນນະລົກ ບໍ່ກ່ຽວກັບສາສະໜາ ເປັນດຽວກັນເບິດ ເປັນທຳມະ ເປັນຂອງຈິງເໝືອນກັນ. ສັດທີ່ທຳດີໄປນະລົກກໍມີ ແລ້ວກໍໄປໃນຮ່າງເກົ່ານັ້ນ ໝາຍຄວາມວ່າເປັນສັດ ເປັນໝາ ໄປເຖິງໄປເປັນຫຍັງຄືເຮັດເປັນຫົວໝາໄປ ວ່າ ເອົ້າ ມັນຄືບໍ່ທັນໄດ້ລົງນະລົກ ແຕ່ວ່າມັນຄືເປັນຫຍັງ ຄືເປັນຫົວໝາ ໂຕຄົນ ບາງທີກໍໂຕໝາຫົວຄົນ ກໍເລີຍຮູ້ວ່າ ໝາພວກນີ້ຄອຍລະວັງໄພໃຫ້ກັບວັດກໍມີຢູ່ ນີ້ຈັກລະ ຄອຍໄລ່ຂະໂມຍ ຄອຍຮັກສາຂອງ ລັກສະນະນີ້ກໍມີ. ແມວກໍມີ ແມວໄລ່ໜູ ບໍ່ໃຫ້ກັດໜັງສືທຳມະ ບໍ່ໃຫ້ກັດພະໄຕປິດົກກໍມີນະ. ນີ້ເປັນປະກິນນະກະ ບໍ່ມີໃນພະໄຕປິດົກດອກ ແຕ່ວ່າເວົ້າໃຫ້ຟັງຕາມຄວາມຮູ້ຄວາມຝັນຊື່ໆດອກ. ແຕ່ວ່າພວກເຮົາຫັ້ນລະ ໃຫ້ໝັ້ນໃຈ ໃນພຸດທຳສົງກໍພໍແລ້ວ. ພຸດທະຄືຮູ້ແຈ້ງໃນຕົນເອງວ່າໂລກນີ້ບໍ່ມີສິ່ງສັກສິດດົນບັນດານ. ພຸດທະຄືຮູ້ໃນຕົນເອງວ່າກະທຳກຳສິ່ງໃດໄວ້ ໄດ້ຮັບຜົນຂອງກຳນັ້ນໆສືບໄປ. ບໍ່ມີສິ່ງສັກສິດ, ບໍ່ມີພະເຈົ້າ, ບໍ່ມີແນວອື່ນອີກທີ່ມາດົນບັນດານເລີຍ. ນີ້ຄືເອີ້ນວ່າພຸດທະທຳ, ຮຽກວ່າຮູ້ຕາມຄວາມເປັນຈິງ. ເຮົາເກີດແລ້ວກໍຕ້ອງແກ່ ຕ້ອງເຈັບ ຕ້ອງຕາຍແນ່ນອນ. ບໍ່ມີຜູ້ໃດເຮັດໃຫ້ເຮົາເກີດ, ຄືເຮົາເກີດເອງໂດຍຕັນຫາ. ນີ້ຄືຮູ້ໂດຍພຸດທະທຳ. ທຸກຄົນໝັ້ນໃຈ. ສັງຄະຄືພະສົງຜູ້ນຳຄຳສອນຂອງພະພຸດທະເຈົ້າສືບມາບອກ ມາຕໍ່ ມາໃຫ້ພວກເຮົາປະຕິບັດເອົາ, ເອີ້ນວ່າພຸດທະທຳມະສັງຄະ. ພຸດທັງ ທຳມັງ ສັງຄັງ ສະນັງ ຄັດສາມິ. ບາງຄົນກະນະໂມພຸດທັດສະ ນະໂມທຳມັດສະ ນະໂມສັງຄັດສະ ກໍແລ້ວແຕ່ ໄດ້ທັງນັ້ນ. ຫຼືຜູ້ໃດທີ່ຊິນແລ້ວກັບນະມັດຖຸພຸດທານັງ ກະວ່າໄດ້ເລີຍ, ໄປໄດ້ເລີຍ ນະມັດຖຸພຸດທານັງ. ຄຳແປກະອັນດຽວກັນນັ້ນແຫຼະ, ຂໍຄວາມເຄົາລົບນອບນ້ອມແດ່ພະພຸດທະເຈົ້າທຸກອົງມັ້ງ, ນອບນ້ອມແດ່ພະໂພທິຍານອັນເປັນເຄື່ອງຕັດສະຮູ້ມັ້ງ, ນອບນ້ອມແດ່ຄວາມຫຼຸດພົ້ນວິມຸດຕິມັ້ງ, ນອບນ້ອມແດ່ພະອະລະຫັນມັ້ງ. ນະໂມພຸດທັດສະ ຂໍຄວາມນອບນ້ອມຂ້າພະເຈົ້າຈົ່ງເຖິງແດ່ພະພຸດທະເຈົ້າ, ທຳມັດສະກະສັງຄະເຈົ້າ, ສັງຄັດສະກະສັງຄະເຈົ້ານັ້ນແຫຼະ ຄືກັນ. ບັດນີ້ ພຸດທັງ ທຳມັງ ສັງຄັງ ຂ້າພະເຈົ້າຂໍຖືເອົາຊຶ່ງພະພຸດທະເຈົ້າວ່າເປັນທີ່ເພິ່ງອັນປະເສີດ. ເນີ້ຍ ພຸດທະເຈົ້າເປັນທີ່ເພິ່ງອັນປະເສີດ ໝາຍເຖິງຮູ້ຕາມຄວາມເປັນຈິງເດ້. ທຳມະເຈົ້າເປັນທີ່ເພິ່ງອັນປະເສີດ ໝາຍເຖິງກະທຳຕາມຄວາມເປັນຈິງ. ສັງຄະເຈົ້າຄືຜູ້ນຳຄຳສອນອອກມາ ຈົນຕົວເອງປະຕິບັດໄດ້ ຕົວເອງເປັນສົງເອງນະ. ແຕ່ໃຫ້ຢູ່ແຄ່ນີ້ແຫຼະ ບໍ່ຕ້ອງໄປຖືຢ່າງອື່ນ, ມັນບໍ່ມີຜູ້ໃດດົນບັນດານດອກ. ເພາະວ່າເທດຢູ່ຊຸມື້ນະ ເລື່ອງຖ້າມັນດົນບັນດານໄດ້ຈິງນະ ບໍ່ມີຜູ້ໃດທຸກຈັກຄົນ, ເຖິງບໍ່ມີຄົນຕາຍ, ບໍ່ມີຜູ້ໃດເຈັບປວດປ່ວຍ, ບໍ່ມີຜູ້ໃດພັດພາກ, ບໍ່ມີຜູ້ໃດທີ່ວ່າບໍ່ສົມຫວັງ, ສົມຫວັງເບິດ ແລ້ວກໍບໍ່ຕາຍພ້ອມ. ບໍ່ມີຜູ້ໃດຢາກໃຫ້ຕາຍ, ມີແຕ່ຂໍຮ້ອງອ້ອນວອນໃຫ້ສິ່ງສັກສິດດົນບັນດານໃຫ້ບໍ່ຕາຍ. ແນ່ ນີ້ມັນບໍ່ເປັນຄວາມຈິງອັນນີ້. ອັນນີ້ຈັ່ງວ່າໃຫ້ທຸກຄົນນຶກເຖິງຄວາມເປັນຈິງ, ໃຫ້ຮູ້ຕາມຄວາມເປັນຈິງ, ຮຽກວ່າພຸດທະທຳ. ທຳກໍຄືແນວທາງການປະຕິບັດດ້ວຍກາຍ, ດ້ວຍວາຈາ, ດ້ວຍໃຈຂອງເຮົາເອງຕາມຄວາມເປັນຈິງ. ທຸກສິ່ງທຸກຢ່າງເຮົາເຮັດໄວ້ ເຮົາໄດ້ຮັບເບິດນັ້ນແຫຼະ. ມັນຫຼາຍກວ່ານີ້ຢູ່ດອກ ອັນເລື່ອງກ່ຽວກັບປະກິນນະກະຕ່າງໆ. ບາບກຳແຕ່ລະອັນ ແຕ່ລະອັນທີ່ແຍກຍ່ອຍ ແຍກຍ່ອຍໃຫ້ຟັງຈັ່ງຊີ້ ມັນຫຼາຍເຍອະແຍະເລີຍ. ພຽງແຕ່ວ່ານຳຕົ້ນໆ ນຳປາກທາງມາໃຫ້ພວກເຮົາວ່າ ໃຫ້ຖືເອົາສະເພາະພຸດທຳສົງ, ໃຫ້ຄວາມເຄົາລົບນອບນ້ອມກັບບຸກຄົນຜູ້ຄວນບູຊາ, ມີພະພຸດທະເຈົ້າ, ມີພະທຳ, ມີພະສົງນັ້ນແຫຼະ. ພະທຳບໍ່ມີຮູບຮ່າງຕົວຕົນດອກ ພະທຳຫັ້ນ ແຕ່ວ່າກໍວ່າພະທຳນັ້ນແຫຼະ ພະພຸດ ພະທຳ ພະສົງນັ້ນແຫຼະ. ພະທຳຄືການປະຕິບັດຂອງເຮົາເອງນັ້ນແຫຼະ. ເຖິງວ່າບາງຄົນກໍຍັງລອດອອກມາໄດ້ ເພາະວ່າຄຳພາວະນາພຸດໂທ, ພຸດໂທມັນມີມາແຕ່ກ່ອນພະພຸດທະເຈົ້າເຮົາຊິເປັນພະພຸດທະເຈົ້າພຸ້ນ ແຕ່ສຸເມທະດາບົດພຸ້ນ. ເພາະແຕ່ວ່າພະພຸດທະເຈົ້າ ພະທີບັງກອນໄດ້ເກີດຂຶ້ນແລ້ວ ທ່ານໄປຢູ່ທີ່ໄຫນມາ? ແຄ່ນີ້ແຫຼະ ຄຳວ່າພຸດໂທສະເທືອນຂຶ້ນເລີຍໃນໃຈຂອງສຸເມທະດາບົດ ເຫາະຢູ່ບົນອາກາດ. ພຸດໂທມີມາແຕ່ດັ່ງນານແລ້ວ ໝາຍເຖິງພະນາມຂອງພະພຸດທະເຈົ້າທຸກພະອົງຢູ່ແລ້ວ ລວບໃຫຍ່ ຜູ້ຮູ້ ຜູ້ຕື່ນ ຜູ້ເບີກບານ ກໍມີແຕ່ພະພຸດທະເຈົ້າຫັ້ນແຫຼະ ກ່ອນໝູ່ຢູ່ແລ້ວນະ. ແລະ ຄົນທີ່ສ້າງພະພຸດທະຮູບຈັ່ງຊີ້ ຊິເປັນການສ້າງໂດຍຊຳລະໜີ້ສົງ ຫຼື ເປັນທຳມະເຈດີ ເປັນອຸເທສິກະ ລະລຶກເຖິງບຸນຄຸນຂອງພະພຸດທະເຈົ້າຈັ່ງຊີ້ ໄດ້ທັງນັ້ນ. ມີຮູບກາຍສວຍ ສວຍງາມ ພວກນີ້ ສະຫວັນບໍ່ຢາກເວົ້າປານໃດ ເວົ້ານະລົກ ສະຫວັນກໍເຍອະແຍະ ອັນທີ່ເຫັນປົກກະຕິຫັ້ນລະໄວ້ ຮຽກວ່າຮູ້ຢູ່ປົກກະຕິຂອງມັນຈັ່ງຊີ້ແຫຼະ ບໍ່ວ່າສະຫວັນ ບໍ່ວ່ານະລົກນະ. ພວກມີຮູບກາຍສວຍກາຍງາມໝູ່ນີ້ ຄົບພ້ອມສົມບູນອາການຂອງມະນຸດນັ້ນແຫຼະ ບໍ່ຫູໜວກ ບໍ່ຕາບອດ ບໍ່ພິກົງ ບໍ່ພິການ ກໍສ້າງ ພວກເຂົາເຈົ້າສ້າງພຸດທະເຈົ້າເປັນເຄື່ອງລະລຶກນຶກເຖິງ ມັນບໍ່ສູນຫາຍໄປໃດດອກ ນ້ອຍຫຼືໃຫຍ່ກໍຊ່າງ ມີອານິສົງສະເໝີກັນ ເປັນພຸດທານຸສະຕິ ອົງນ້ອຍມັນກໍບໍ່ໄດ້ນ້ອຍໃນຮູບວັດຖຸດອກ ແຕ່ມັນກໍໃຫຍ່ໃນຫົວໃຈເຮົາເໝືອນເດີມ ໝາຍເຖິງຈິດໃຈເຮົາໃຫຍ່ກວ້າງ. ຫຼາຍໂພດດອກ ອັນແນວມື້ນີ້ ເວົ້າຜູ້ເຂົາສ້າງພຸດທະຮູບ ການສ້າງພຸດທະຮູບມີມາກ່ອນພຸດທະເຈົ້າຊິເກີດ. ພຸດທະເຈົ້າເຮົາເປັນໂພທິສັດກໍສ້າງພຸດທະຮູບມາເຍອະແຍະ ນັບປະມານບໍ່ໄດ້ ນັບບໍ່ໄດ້ເລີຍ. ຊາດນີ້ເພິ່ນເປັນແລ້ວ ເພິ່ນບໍ່ສ້າງແລ້ວ ກໍສາວົກສ້າງເອົາເອງຕົວະ. ຜູ້ສ້າງກ່ອນໝູ່ກໍພະເຈົ້າປະເສນນັ້ນເດ ນັ້ນແຫຼະ. ເພິ່ນກໍຍັງເວົ້າອານິສົງຢູ່ດອກ ເວົ້າຫຼາຍຢູ່ເດ້. ແຄ່ເພິ່ນສ້າງພະຫັດຂວາມັນຂາດໃນສະໄໝຊາດໜຶ່ງ ໃນສະໄໝພະພຸດທະເຈົ້າອົງໜຶ່ງ. ບາງທີກໍສ້າງນິ້ວມື ມັນແຕກຫັກລົງ ພຸດທະຮູບຊຸດລົງຈັ່ງຊີ້ ເພິ່ນກໍເອົາໄປຕັ້ງຂຶ້ນໃໝ່. ເມື່ອຕັ້ງຂຶ້ນໃໝ່ແລ້ວກໍສ້າງທີ່ມຸງບັງໃຫ້ພ້ອມຈັ່ງຊີ້ແໝ. ສະໄໝປາຍຂອງສາສະໜາພຸດທະເຈົ້າ ບາງພະອົງ ແທ່ນ ຫຼືວ່າມັນກໍເສື່ອມໂຊມທຳລາຍ ພໍດີມັນກໍພັງລົງ. ໃນຊາດນັ້ນເພິ່ນເກີດມາເປັນຄົນທຸກຄົນຍາກ ເພິ່ນກໍໄປຍູ້ຂຶ້ນ ຄືເຮັດໃຫ້ຕັ້ງຕົງໄດ້. ເມື່ອຕັ້ງຕົງໄດ້ແລ້ວກໍໄປສ້າງທີ່ມຸງບັງໃຫ້. ຖ້າແມ່ນແຕ່ກີ້ຄົນບໍ່ມີກໍຊິຫາໃບຕອງ ໃບຕອງກຸງ ຕອງຊາດ ຕອງຕຶງ ພວກນີ້ມາມຸງໃຫ້ ບໍ່ໃຫ້ຮ້ອນໃຫ້ໜາວນີ້. ຫຼາຍໂພດດອກ ເວົ້າຕອນນີ້ບໍ່ເບິດດອກ. ແຕ່ວ່ານັ້ນແຫຼະ ຈັ່ງວ່າໃຫ້ທຸກຄົນນັ້ນນະ ໃຫ້ເຖິງສະເພາະພຸດທຳສົງກໍພໍແລ້ວເດີ ບໍ່ຕ້ອງໄປຢ່າງອື່ນດອກ ແຄ່ນີ້ມັນກໍພົ້ນໄດ້ແລ້ວ. ຄືອັນພວກເຂົາມາຢືນຢັນ ບາງຄົນບໍ່ເຫັນວ່າມັນເຮັດບຸນປານໃດດອກ ດີບໍ່ດີ ແຕ່ວ່າມັນກະໄດ້ໄປເປັນເທວະດາໄດ້ ເພາະວ່າຫຍັງ ຄືຄຳກ່າວທີ່ພວກເຮົາສວດຢູ່ນັ້ນແຫຼະ ເປັນຄຳຢືນຢັນຂອງພວກເທວະດາ ເຢ ເກ ຈິ ພຸດທັງ ສະນັງ ກັດຕາເສ ນະ ເຕ ຂະມິດສັນຕິ ອະປາຍະພູມິງ ປະຫາຍະ ມະນຸດສັງ ເທຫັງ ເທວະກາຍັງ ປະລິປຸເຣດສັນຕະຕິ ນີ້ນະ. ບຸກຄົນໃດກໍຕາມ ເຖິງແລ້ວ ຖືເອົາແລ້ວ ໃນພະພຸດ ພະທຳ ພະສົງ ບຸກຄົນທັງຫຼາຍເຫຼົ່ານັ້ນ ຍ່ອມເປັນຜູ້ຫ່າງໄກຈາກອະບາຍະພູມ ມີມະນຸດ ແລະ ເທວະດາເປັນທາງໄປເທົ່ານັ້ນ. ນັ້ນແຫຼະ ຄຳວ່າ ເຢ ເກ ຈິ ກໍບຸກຄົນທັງຫຼາຍນັ້ນແຫຼະ ຈັກວ່າ ເຢ ເກ ພຸດທັງ ສະນັງ ກັດຕາເສ ນີ້ ໝາຍເຖິງວ່າຖືເອົາແລ້ວ ເຊິ່ງພະພຸດທະເຈົ້ານີ້ເປັນທີ່ເພິ່ງ ເປັນສະລະນະ ເປັນທີ່ລະລຶກນັ້ນນະ. ເມື່ອເຂົາຕາຍຈາກມະນຸດໄປແລ້ວນີ້ ຍ່ອມມີທາງໄປ ວ່າເທວະດາ ແລະ ມະນຸດເທົ່ານັ້ນ. ຈຶ່ງວ່າພວກເຮົາໝັ້ນໃຈໃນຕົວເອງໂລດ ເຮັດເອົາຢູ່ນີ້ແຫຼະ. ປະສົບການຊີວິດຂອງແຕ່ລະຄົນ ຂໍນັ້ນຂໍນີ້ມາມາກມາແຮງແລ້ວ ບໍ່ເຫັນວ່າຜູ້ໃດຊິໄດ້ຫຍັງ. ແລະ ທຸກຄົນເພິ່ງລະລຶກນຶກເຖິງຄວາມຈິງຢູ່ສະເໝີ. ເຮົາເກີດມາຕາຍ ຫາຢູ່ຫາກິນກໍຊ້ຳຕາຍ. ຍົດຖາບັນດາສັກບໍ່ແມ່ນສິ່ງສຳຄັນ ເປັນແຄ່ເຄື່ອງປະກອບອາຊີບຂອງຄົນຊື່ໆ. ຄົນທີ່ມີຍົດຖາບັນດາສັກ ແຕ່ວ່າໃຊ້ອຳນາດໄປໃນທາງທີ່ຜິດ ເຂົາກໍໄດ້ຮັບຂອງເຂົາເອງດອກ ຢ່າງໜັກ ຢ່າງອາມາດອົກຜູ້ນີ້ແຫຼະ. ວ່າຊ່ອຍບໍ່ໄດ້ ເບິ່ງດູນັ້ນນະ ທີ່ວ່າກ່ຽວກັນກັບກູ ກູຊິຊ່ອຍ ຊ່ອຍບໍ່ໄດ້. ຄວາມຮູ້ມັນຊິປຶກຂຶ້ນມາເລີຍວ່າບໍ່ໄດ້ ບໍ່ໄດ້ກໍຄືບໍ່ໄດ້ເທົ່ານັ້ນລະ ຊິໄປລຳໄລຫີແມ່ມັນຫຍັງເນາະ. ເອົາລະ ພໍ.